ମୋର୍ ନାଁ ହଉଛେ ବେଣୁଧର ଜଗତ, ଆଉ ମୁଇଁ ନୂଆପଡ଼ା ଜିଲ୍ଲା ସାହାଯ୍ୟ ସେନା ଜିଲ୍ଲା ସଭାପତି ଅଛେ। 9 ତାରିଖ ଦିନ ଗୋଟେ ଅଘଟଣା ଘଟି ଯାଇଛେ, ଯେନ୍ଟାକି ଆମର ନୂଆପଡ଼ା ଜିଲ୍ଲା ବୋଡେନ ବ୍ଲକ ନାଗପଡ଼ା ଗ୍ରାମ ପଞ୍ଚାୟତ ମାକରବିଲ୍ଲି ଗ୍ରାମର ଭଜନଲାଲ ବାଗ, ସେ ଆନ୍ଧ୍ରାକୁ ଯାଇଥିଲେ, ଆଉ ସେନ କାମ ନାଇଁ କରି ପାରିକିନା ସେ ପଇସାଟା ସର୍ଦାରକେ ଫିରେଇକିନା ସେ ନିଜର ଘରକେ ଫେରବା ସମୟରେ ସେ ଆମର ବିଶାଖାପାଟଣାରେ ଗୁଟେ ଦୁସରା ଟ୍ରେନରେ ଚଢ଼ି ସେ ସିଧା କାଲକାଟା ପଲେଇ ଗଲେ। କାଲକାଟା ପଲେଇଲା ପରେ ସେନ ଜଣେ ଦୁଇ ଜଣ ବନ୍ଧୁ ତାଙ୍କେ ଉଦ୍ଧାର କଲେ, ମାନେ ଉଦ୍ଧାର ମାନେ ସେ ଯେନ୍ ଜାଗାକେ ଗଲା ସେ ଜାଗାରେ ସେ କିଛି କହି ନ ପାରୁଥିଲା, କିଛି ଜାଣି ନାଇଥିଲା। ଫେର୍ ସେ ଯାଇକରି ନିଜର ପରିଚୟ କହେବା ସତେ ପରିଚୟରେ କହେଲା ମାକରବିଲ୍ଲି। ମାକରବିଲ୍ଲି କହେଲା ପରେ ୟୁଟ୍ୟୁବରେ ସର୍ଚ୍ଚ କଲେ ସେ ଆମର ଯେନ୍ଟାକି ତପୁ ଦାସ ଏବଂ ଗୋଲ୍ଡି ବୋଲି ଜଣେ ଭାଇ, ଦୁଇ ଜଣ ଭାଇ। ତାପରେ ମାନେ ସାହାଯ୍ୟ ସେନାର ଡିଟେଲ୍ସ ବାହାରିଲା ପରେ ମୋ ସହିତ ଯୋଗାଯୋଗ ହେଲା। ତାପରେ ସେଠୁ ପ୍ରଶାସନ ତାକୁ ଉଦ୍ଧାର କଲେ, ଆଉ ଅଧା ରାସ୍ତାରୁ ମୁଁ ମଧ୍ୟ ଯାଇକି ଭଜନଲାଲ ଜଗତକୁ ସୁରକ୍ଷିତ ଭାବରେ ନିଜର ଘରକୁ ଆଜି ପହଞ୍ଚେଇଛି। ଆଉ ମୁଁ ବରଗଡ଼ରୁ ଉଦ୍ଧାର କରିଛି। ଇଏ ମାନେ ପ୍ରଶାସନ ତାଙ୍କୁ ଉଦ୍ଧାର କଲେ ଆମର ଜଲେଶ୍ୱରରୁ, କାଲକାଟା ଜଲେଶ୍ୱରରୁ ତାଙ୍କୁ ଉଦ୍ଧାର କରିକିରି ମୋ ସହିତ ତାଙ୍କ ଯୋଗାଯୋଗ ହେଲା। ତାପରେ ମୁଁ ତାଙ୍କ ଘରକୁ ଜଣେଇଲି, ଘର ଲୋକ ଜଣେ ଆମର ଯେଉଁ ସୁଶାନ୍ତ ଅଛନ୍ତି, ତାଙ୍କ ସହିତ ଯାଇଥିଲୁ ଆମେ, ସନ୍ତୋଷ ସହିତ, ଆଉ ତାଙ୍କୁ ଆମେ ବରଗଡ଼ରୁ ଉଦ୍ଧାର କରିକିରି ବର୍ତ୍ତମାନ ଏବେ ଆମେ ନଉଛୁ। ମୁଇଁ ଯାଇଥିଲି ହାଇଦ୍ରାବାଦ, ଭଜନ ବାଗ, ମୁଇଁ କିଛି ନି ଜାନେ। ମୁଇଁ ଅର୍ଧା ଗାଡ଼ି ନ ବହିଥିଲି, ହାଇଦ୍ରାବାଦ ଇଟ୍ କାମ କରି ଯାଇଥିଲି। ମୁଇଁ ପଇସା ଫିରେଇ ଦେଲି, ପଇସା ଫିରେଇ ଦେଲା ସେତୁନ ସେଠକେ ବଏଲା, ତୁଇ କାମ କରି ନି ପାରୁ, କାମ କରି ନି ପାରୁ ଯେ ପଇସା ଫିରା ଆର୍ ତୁଇ ଘର୍ ଯା ବଏଲାକେ ମୁଇଁ ଆସୁଥିଲି ଆଜ୍ଞା। ସେ ଗାଡ଼ି ଥି ବସେଇଦେଲି, ଦୁସରା ଲୋକ୍ ମକେ ଆନୁଥିଲା, ସେ ବି ବଘେଇଥିଲା ନେ ଗାଡ଼ି, ମୁଇଁ ସେ ଉତରେଇ ଗଲାକେ ମୁଇଁ ଆର୍ ଠେବି ଦେଲି ଯେ ସେ ଲୋକକେ ମୁଇଁ ଆର୍ ନି ଦେଖି।